ܟܐܕܥ ܐܘ ܡܝܕܢܐ ܒܡܟܪܣܐ، ܝܥܢܝ ܟܬܠܗ ܝܘ ܚܕ advantage، ܚܕ فضل ܝܥܢܝ. ܒܠܐ ܐܘ ܚܕ. ܟܐܕܥ ܥܢ ܕܘ ܢܦܘܐ ܢܥܝܢܝ ܕܝܕܗ ܝܘ. ܕܝܕܗ. Crescerà come pugile, crescerà come uomo. ܗܢܘ ܦܪܕܪܝܟܘ ܒܪܣܝܢܝ، ܐܘ manager ܕܝܕܗ ܝܘ، ܡܩܡܣܬܐ ܘܐܕܝܘܡ ܡܣܬܐ ܗܘܐ ܝܘ، ܘܟܬܠܣܬܢܐ ܐܘ ܟܘܫ ܕܝܕܗ، ܡܝܫܠ ܒܪܐ، ܗܘܫ ܟܕ ܒܠܟܐ ܫܡܥܝܢܐ ܠܗ ܗܫ ܚܕܝܢܐ. Disastroso, un round tremendo, veramente terribile, che siamo stati tutti con la paura che era finito il match, ha saputo rivoltare e quindi questo veramente gli fa onore. Stasera ha dimostrato che Roberto veramente è cresciuto, è cresciuto, è quello che volevo. Francamente, Patrizio Oliva, voi all'angolo ci credevate dopo la quarta ripresa? Io devo dire che avevo visto che Abramenko, è chiaro, ha dato, come tutti i pugili che vanno a combattere fuori casa. ܗܢܘ ܦܛܪܝܣܝܘ ܐܘܠܝܒܝܐ ܝܘ، ܥܘܕܘ ܟܬܘܒܐ ܫܡܗ. ܗܢܘ ܦܛܪܝܣܝܘ ܐܘܠܝܒܝܐ، ܗܢܘ ܗܘܐ ܘܪܘܒܪܬܘ ܟܡ ܚܝܕܪܝ، ܗܢܝ ܗܘܝܠܗ 8 ܝܪ̈ܚܐ، ܟܡ ܚܝܕܪܝ championship ܒܐܘܪܘܦܐ. ܕܥܒܪ ܐܘ ܪܘܒܪܬܘ ܠܝܐ. ܗܘܝܠܗ 8 ܝܪ̈ܚܐ ܒܝܐ ܡܫܓܘܠܢܐ، ܟܡ ܗܝܡܢܘ ܒܘ مستقبل، ܝܥܢܝ ܒܬܪ ܒܫܬܘ ܝܘ ܗܟܐ ܒܡܢ ܓܘ ܚܙܝܢܐ ܐܘ ܪܘܒܪܬܘ ܒܕܪܓܘ ܥܠܘܝܘ ܘܪܝܦܘܝܘ، ܟܡ ܡܫܬܐܥܐ ܦܐܫ ܐܡܘܪܘ ܝܕܗ. ܝܕ ܡܫܬܐܥܐ، ܚܕ ܡܫܬܐܥܐ ܠܗ ܐܕܠܠ ܝܘ ܓܘ ܩܘܡܪ. ܝܥܢܝ ܗܬܐ ܐܕܝܘܡ ܟܡ ܬܝܩܢ ܒܘܫ ܟܠ ܕܟܡ ܡܫܬܐܥܐ ܚܕ ܒܘܟܣܘܪܓܝ؟ ܝܥܢܝ ܐܕܠܠ ܝܘ ܡܫܬܐܥܐ ܠܗ غلبة ܫܦܝܪܘ، ܐܘ ܪܘܣܝܣܬܐ ܡܫܬܐܥܐ ܠܗ ܫܦܝܪܘ، ܒبداية ܟܐܦܝܢܐ ܗܘܐ ܪܘܒܪܬܘ ܣܡܠܗ ܟܡܘ غلطة ܚܕ ܡܪܠܝ ܡܩܡ، ܡܥܒܪ ܠܗ ܟܡܘ ضربات، ܠܟܠܘܙܡ ܗܘܐ ܡܥܒܪ ܗܘܐ. ܫܡܘ ܕܓܝ ܕܝܚ ܡܢܗ. ܕܗܝ ܚܕܘ ܡܢܗ ܕܡܟܘܠܐ ܥܝܢܗ. ܐܝ، مثلا. مثلا. ܘܙܐ ܗܘܐ ܝܠܗ نقاط ܩܪܝܒܘ، ܢܪܟܡ. ܩܕܡܘ ܟܟܐ ܙܘܕܘ. ܩܕܡܘ ܙܘܕܘ، ܗܘ مستحكمܘ ܝܠܗ. ܠܐ، ܡܘܣܟܘܐ ܝܠܗ. ܡܘܣܟܘܐ ܝܠܗ. ܡܘܣܟܘܐ ܝܠܗ ܡܢ ܚܬܘ ܗܝ ܣܬܝ ܩܘܝܕܐ، ܝܥܢܝ، ܡܩܕܘ ܩܕܘܠܗ ܗܢܘ، ܝܥܢܝ، ܐܠܐ ܟܡ ܣܟܪ ܚܝܠܘ ܒܬܡܐ. ܒܠܐ. ܡܢܘ ܥܘܕܘ ܐܠܟܝ ܐܬܝ ܙܒܢܘ ܕܡܥܝܕܝܢܐ ܘܥܝܕܝܕܢ ܘܦܬܚܝܢܐ ܐܝ ܫܘܛܝܦܬܝܕܢ ܕܘܫܬܘ ܝܘ، ܥܠܘ ܚܘܒܘ ܕܘ ܡܫܬܥܝܘܢܝܕܢ ܐܘ ܛܘܒܘ، ܪܘܒܪܬܘ ܒܠܓܐ، ܟܒܝ ܕܡܢܠܟܘ ܐܕܝܘܡ ܚܦܣܣ ܘܩܝܠܬ ܩܡܪܗ ܐܘ ܡܘܪܘܝܢܘ، ܨܚܘܝܢܐ غلبة ܒܘ ܡܝܕܢܘ، ܟܡܢܘ ܓܡܥܠܝܢܐ ܟܘܣܘ ܕܝ ܣܘܪܝܘܝܘܬܘ، ܘܐܘ ܟܘܣܘ ܥܓܒܐ ܐܢܘ ܫܝܕܢ ܚܘܪܘܢܝܕܢ ܕܘ ܬܠܝܦܘܢ ܥܡܝܢܢܐ. ܚܙܝܢܐ. ܘܐܕܝܘܡ ܐܘ ܟܘܣܢܘ، ܟܘܣܘ ܪܒܡܢܗ ܒܝܢܘ ܥܡܘ ܪܘܡܘܝܘ ܠܘܝ. ܦܩܘܕ. ܗܢܝܐ، ܗܢܝܐ. ܬܐܬܐ ܡܢܕܘܠܢܘ ܒܝܕܝ ܡܝܟܘܠܘ؟ ܦܩܘܕ. ܬܘܕܝ. ܐܠܘ ܐܕܝܘܡ ܐܘ ܪܘܒܪܬܘ ܡܕܠܗ ܕܪܓܘܫ ܥܠܗ. ܐܢܐ ܚܕ ܓܙܗܫ championship ܫ ܥܠܗ ܡܢܐ. ܗܠܒܬ. ܗܘ ܠܥܘܕܘ ܘܩܘܝܘ ܕܐܘܪܘܦܐ ܕܘ boxing ܝܘ، ܕܘ ܟܝܠܝܕܗ ܕܟܬܘܐ ܕܡܠܢ ܡܕܐ 66 ܟܝܠܘܬ، ܘܕܝ ܣܘܝܬܫܪܐ، ܘܠܐ ܕܝ ܣܘܝܬܫܪܐ ܚܕ ܡܠܝ ܕܘ ܥܡܘ ܣܘܪܝܘ ܪܘܡܘܝܘ. ܟܘܣܘ ܠܘܟ ܪܘܒܪܬܘ ܒܠܓܐ، ܬܘܕܝ، ܬܘܕܝ ܠܘܟ، ܠܘ ܩܡܘܪܝܕܘܟ ܕܘ ܡܘܪܘܝܘ ܕܐܕܝܘܡ، ܡܦܨܚ ܠܘܟ ܠܢ ܒܒܘܬܝܕܢ، ܒܒܪܝܬܘ ܟܠܗ. ܣܟܘܠ، ܬܘܕܝ، ܚܘܒܘ. ܚܘܒܘ ܘܪܝܫܘܢܘܬܘ ܕܦܝܫܬ ܪܝܫܘ، ܕܗܬ ܦܝܫܬ ܐܘ ܡܘܪܘ ܕܘ ܚܘܝܘܣܘ، ܗܘ ܕܟܬ ܝܘܡ ܕܗܒܘ. ܚܘܒܘ. ܬܘܕܝ، ܝܘ ܐܕܝܘܡ ܐܘ ܡܘܪܘܝܢܘ، ܐܝܢܐ ܩܕ ܐܬܝܢܐ ܐܚܢܐ ܠܪܟܐ ܠܐܣܬܘܕܝܘ، ܒܠܟܐ ܒܥܝܢܐ ܗܘܐ ܕܩܘܡܪ، ܐܡܐ ܩܐܝܣ ܕܡܨܬ ܐܝܢܐ ܩܕ ܟܠ ܕܘܐ ماتش ܚܠܒܐ ܕܘܕܥ ܡܢ ܓܘ ܩܘܡܪ. Champion، champion ܝܘ. ܐܝܢܐ ܩܕ ܩܪܐ ܠܝ ܣܬܐ ܥܠ ܐܬܪܐ، ܐܢܘ ܟܟܐ ܥܝܢܝ ܓܙܝܥܘ ܪܩܬ ܡܪܘܣ، ܒܣܦܘܪ ܟܙܢ ܠܗ ܩܕܡ غلبة. غلبة، ܐܝ، ܟܬ. غلبة ܚܝܨܘ ܠܗ ܩܕܡ ܒܟܠ sport. ܚܕ ܡܠܘܟ ܣܬܐ ܗܬ، ܐܝܢܐ ܩܕ ܟܣܝܡܝ ܒܘܫ ܟܠ ܕܟܣܝܡܝ ܕܘܪܘܫܘ، ܟܘܝܠܢ، ܟܡܐ ܬܡܠܗ concurrence، غلبة ܪܒܐ ܗܘܠ ܕܟܡܢܩܠ ܐܘ ܟܐܝܣܘ. ܝܥܢܝ غلبة إذا ܒܐܘܪܘܦܐ ܟܣܝܡܝ ܐܢܬܪܐ ܒܫ ܫܦܬܘ ܢܩܐ، ܒܠܟܐ ܬܡܘ ܟܣܝܡܝ، ܒܠܟܐ ܒܫ ܫܦܬܘ 10 ܟܘܪ̈ܐ. ܗܢ ܟܬ ܚܕܘ ܫܘܓܠܘ، ܝܥܢܝ أغلب ܕܘ sport ܒܪܘܣܝܐ ܚܕܘ ܫܘܓܠܘ، ܝܥܢܝ ܐܝܕܪ ܒܐܚܢܐ ܟܙܢ ܠܘ ܫܘܓܠܘ 8 ساعات ܒܝܘܡܘ، ܗܢ ܣܬܐ ܗܘܚܝܘ. ܗܘܚܝܘ. ܟܡܢܘ ܠܐ ܚܘܪܘܢܝܕܢ ܡܨܝܪܘ ܬܠܝܦܘܢܝܕܢ. ܐܝ، ܐܝ. ܒܪܝܟ ܪܡܫܘ، ܢܩܚ ܠܗ ܛܥܡܝܢܐ ܐܬ ܡܠܟܐ؟ نعم، ܡܠܟܐ ܡܠܘܓܢܘ ܕܝܣܐ ܥܡܝܟܘ. ܒܫܝܢܘ ܡܠܟܐ. ܘܒܚܪܝܬܘ ܚܠܝܨܝܢܐ، ܡܘ ܕܒܨܪ ܡܘ ܬܥܒܢܘ ܟܠܗ، ܚܠܝܨܝܢܐ ܚܕܡܬ ܦܨܚܘܬܘ ܪܒܬܘ ܝܥܢܝ. ܬܘܕܝ ܠܐܠܗܘ، ܡܠܟܐ، ܐܝܕܪ ܒܘܐ ܐܘ atmosphere، ܡܩܐ ܐܝܕܝܟܘ ܥܠ ܠܒܝܟܘ، ܐܝܢܐ ܩܕ ܢܩܐ ܬܪܬܐ ܢܦܠ ܐܘ ܪܘܒܪܬܘ. ܝܐ، ܐܚܢܐ ܐܝܢܐ ܩܐ ܢܩܐ ܡܚܝܨܐ ܠܗ ܒܚܕܡܬ ܒܥܝܢܐ، غلبة ܙܝܥܝܢܐ، لأن ܚܕܡܬ ܦܗܝܡܝܢܐ ܦܐܫ ܚܕܡܬ ܠܐ ܟܘܐ ܒܬܪܬܝ ܥܝܢ̈ܐ، ܒܣ ܟܦܘܫ ܒܚܕܘ ܥܝܢܘ. ܝܥܢܝ ܗܢܐ ܗܘܐ ܚܕܡܬ ܐܝ مشكلة ܪܒܬܘ، ܒܣ ܐܘ ܪܘܒܪܬܘ، ܚܕܡܬ ܐܝܢܐ ܩܬ ܟܘܝܘܠܣܬܝ، ܝܥܢܝ ܗܝ غلبة ܠܘܓܠ ܕܝܕܗ ܩܘܝܘ ܝܘ، ܘܐܘ ܡܚܘ ܕܝܕܗ ܩܘܝܘ ܝܘ. ܐܘ ܚܕ ܡܚܘܝܘܣܬ ܥܠܗ ܒܣ ܡܠܟܐ، ܐܘ ܚܒܪܕܘܟ ܒܘܫ ܗܟܪ، ܥܕܘ غلب ܥܕܘ ܡܚܟܝܘܢ ܠܘܪܓܢ ܠܘ ܓܒܪܝܣܬܢܐ. ܝܥܢܝ ܗܢܘ ܣܡܝ ܡܢ ܕܝܕܗ ܝܘ، ܡܢ ܝܘ ܣܡܝܢܘ، ܩܐ ܝܘܚܐ ܟܬܠܗ ܓܡܘ ܥܠ ܐܘ ܣܡܝܢܘ، ܡܩܐ ܪܒܘ ܡܚܣܐ. ܟܕܥܬ ܡܝܕܐ ܥܠ ܐܘ ܣܡܝܢܘ ܕܟܬ ܝܘ ܟܬܝܒܐ. ܗܢܘ ܥܡܝܕܗ ܝܘ، ܒܣܘܝܬ ܡܚܣܐ. ܐܘ ܥܡܝܕܗ ܝܘ. ܐܝ. ܐܘܟܝ. ܒܣܘܝܬ ܡܚܣܐ، ܘܗܝ ܐܘ ܒܥܘܐ ܕܘܒܐ ܗܘܐ ܕܫܢܘ ܕܡܝܢܐ ܐܝ ܫܡܦܝܘܢܝܬܐ ܠܘ ܥܡܝܕܗ ܘܠܘ ܥܡܘ ܣܘܪܝܘ ܝܘ. ܬܝܚܐ، ܬܝܚܐ. ܗܬܐ، ܝܥܢܝ، ܐܘ ܡܝܕܐ ܕܡܩܡ ܕܡܓܓܐ ܠܗ ܥܡܝܢܐ، ܝܥܢܝ، ܗܬܐ ܗܘܐ، ܝܥܢܝ، ܒܘ ܡܚܝܕܐ، ܒܘ هدف ܕܝܕܗ ܗܬܐ ܗܘܐ. ܒܣ ܚܕܡܪܠܝ، ܐܝܢܐ ܩܐ ܕܐܟܝ ܠܗ ܚܕܡܬ ܥܠ ܥܝܢܐ، ܘܕܘ ܟܘܡܘ ܟܝܟܐ ܟܠܢ ܙܝܥܝܢܐ. ܒܣ ܒܫܪܘܠܘ، ܝܥܢܝ، ܡܬܡ ܠܗ ܐܘ ماتش، ܚܕܡܬ ܗܘ ܒܪܒܪ ܠܬܪܝ، ܠܘ؟ ܐܝ. ܐܕܝܥܘܬܘ ܗܝܕܪ ܒܘ ܐܕܝܥܝܢܐ ܕܗܘܝ ܒܪܒܪ. ܒܪܒܪ ܥܝܢܝ ܦܘܢ̈ܐ ܡܕܐ. ܐܝ، ܛܒ، ܐܝ. ܐܝܢܐ ܩܬ ܟܘܡܝܕܝ ܥܝܢܝ ܦܘܢ̈ܐ، ܘܚܕ ܟܬ ܝܘ ܐܝ champion ܬܝܐ ܒܝܕܗ، automatiquement ܟܘܐ champion. ܫܪܘܠܘ، ܟܘܦܝܫܘ champion ܝܕܗ ܐܠܗ. ܟܘܦܝܫܘ ܐܝ champion ܬܝܕܗ ܐܠܗ ܒܘ ܒܝܬܗ. ܫܪܘܠܘ. ܠܐܢ ܗܢܘ ܗܘ ܚܕܡܬ ܐ ܦܘܢ̈ܐ، ܥܝܢܝ ܦܘܢ̈ܐ ܗܘܢܐ، ܒܣ ܗܝ ܡܘ ܣܒܒ ܕܟܬ ܗܘܐ ܚܕܡܬ ܐܝ champion ܬܝܐ ܕܝܕܗ، ܟܘܠܦ ܠܘ ܠܓܘܪܢ ܕܩܢܘܢ̈ܐ ܕܝܣܐ ܐܠܗ. ܘܥܠ ܗܘܟܐ ܒܘ ܫܟܠܢܐ ܗܘܝ champion. ܡܠܟܐ ܥܕܘ ܗܬ ܥܡ ܟܠ ܐܝܩܪܘ ܐܠܘܟ، ܝܥܢܝ ܗܬ ܠܬܬ ܒܘܟܣܘܪܓܝ، ܠܟ ܦܗܡܬ ܡܘ بوكس. ܡܩܐ ܟܬܠܢ ܥܡܘ ܣܘܪܝܘ ܬܡܘ ܕܟܘܦܘܗܡ ܡܘ بوكس، ܐܘ ܩܡܝܬܘ ܡܩܐ ܟܬܠܢ ܥܡܘ ܣܘܪܝܘ ܕܐܬܝ ܚܕܪܝ ܡܘ ܡܘܪܘܝܢܘ؟ ܝܥܢܝ ܐܘܢܘ ܟܘܡܪܠܘ ܒܠܟܝ ܡܬܐ 5 ܫܩܨܐ ܬܘܚܐ ܡܝܕܐ، ܝܥܢܝ، يمكن. ܐܘ ܥܒܘܪܘ ܦܛܝܡܘ ܗܘܐ؟ ܐܝ. ܐܘ ܥܒܘܪܘ ܦܛܝܡܘ ܗܘܐ؟ ܐܝ، ܐܘ ܥܒܘܪܘ ܒ70 ܦܪܢܩܐ ܕܟܘܐ، ܘܒ50 ܦܪܢܩܐ ܕܟܘܐ. ܠܐ ܟܘܬܝܡܘ، ܪܟܝܨ ܝܘ؟ ܪܟܝܨ ܝܘ، ܐܝ. ܟܝܬ ܠܘܟ ܢܘܫܘ ܚܕܘܪܘܟ ܕܟܘܦܘܗܡ ܡܘ بوكس، ܕܩܘܕܪ ܕܘܒܐ ܠܢ ܢܘܟܐ ܡܘܕܥܘܢܘܬܘ ܙܬܪ ܒܕܝܬܝܐ ܙܬܪ ܥܡܘܩܐ؟ ܒܫܪܘܠܘ ܗܬܐ ܨܥܒܘ ܝܘ، ܝܥܢܝ، ܒܝܢܘ ܥܡܘ ܕܝܕܢ ܚܕܡܬ ܬܡ ܚܕ ܩܘܕܪ ܕܘܒܐ ܗܘܟܐ ܡܝܕܐ ܠܝܬܘ. ܐܝܢܐ ܩܝܟܐ ܐܚܘܢܘ ܡܠܟܐ، ܗܠܢ ܐܝ ܐܠܝܙܒܬ ܗܝ ܣܬܝܬܪ ܡܚܟܝܘ ܠܢ ܐܪܚ ܫܝܕܐ ܥܠ ܐܘ ܡܘܪܘܝܘ ܕܗܘ ܐܚܘܢܝܕܢ ܪܘܒܪܬܘ ܪܘܒܝ ܒܠܓܐ. ܐܝ، ܡܢ ܡܚܟܝ؟ ܐܝ ܚܘܬܘ ܐܠܝܙܒܬ. ܐܘܟܝ. ܐܠܝܙܒܬ ܟܠܐ ܥܕܘ ܟܘ ܫܘܓܠܘ ܕܝܣܩܘ ܡܫܓܘܠܘ ܥܡܗ، ܒܣ ܡܓܪܒܢܘ ܕܘܒܝܢܐ ܗܘ ܬܠܦܘܢ. ܐܘܟܝ. ܐܚܢܐ ܗܪܟܐ ܒܘ ܡܘܪܘܝܘ ܚܙܝܘ ܠܢ ܐܘ ܒܝܪܩܝܕܢ ܕܘ ܥܡܝܕܢ ܐܘ ܣܘܪܝܘ ܪܘܡܘܝܘ. ܗܘܠܘ ܚܘܠܝܘ ܒܝܕܗ، ܠܡܢ ܗܘܠܐ ܠܗ ܝܘ ܬܡܘ؟ ܝܥܢܝ، ܐܘ ܥܡܝܕܢ ܟܬ ܗܘܐ غلبة ܒܝܪܩܐ ܒܝܕܗ، ܠܐ ܬܘ ܚܕ ܘܬܪܝ ܘܬܠܘܬܐ. ܝܣܩ ܐܘ ܒܝܪܩ، ܐܚܢܐ ܚܙܐ ܠܢ ܕܝܣܩ ܠܝ ܣܚܢܐ. ܢܦܩ، ܝܥܢܝ، ܐܘܠ ܕܥܒܪ ܚܕܡܬ ܠܝ ܩܠܐ، ܐܘ ܚܕܡܬ ܟܬ ܗܘܐ ܒܝܪܩܐ ܒܝܕܗ ܕܘ ܥܡܝܕܢ ܟܠܗ، ܝܥܢܝ، ܟܠ ܚܕ ܒܥܘܐ ܕܘܒܐ ܠܗ ܐܘ ܒܝܪܩ، ܝܥܢܝ. ܥܕܘ ܡܟܘ ܓܘܪܐ، ܥܕܘ ܚܕܘܪܘܟ ܫܡܥܝܢܐ ܩܪܒܠܓ ܡܟܘ ܓܘܪܐ؟ ܐܘ ܥܡܝܕܢ ܟܙܐ ܘܟܘܬܐ ܟܡܦܨܚ ܘܒܘ ܫܟܠܢܘ، ܒܣ ܥܕܘ ܒܠܟܝ ܟܙܝܢܘ ܓܡܩܪܒܢܘ ܘܒܠܟܝ ܩܘܕܢܘ ܕܘܒܝܢܐ ܝܘ ܐܘ ܬܠܦܘܢ. ܥܕܘ ܕܘܒܝܢܐ ܐܚܘܢܝܘ. ܐܝܬ ܩܘܕܪܐ ܕܘܒܬ ܠܢ ܐܘ ܬܠܦܘܢ ܕܘܒܬ ܛܒܘ؟